ናለ ዲብ ህሌኩም ሰላመትነ ቃድረት ከበቶ ሓይሳም ወሓይሳት መተንስያትና ወመታቅብላትና አክባር ለሰዓት እግል ንቀድም እግልኩም ቱ። ከእሰልፍ እብ ዐባይ ርእሱ እግል ንብደር ቱ። ርኢስ አሜሪካ አስክ ርኢስ እስያስ አፈወርቂ ልእከት ነድአ። ውዛረት ዐድል መሕበር ጎማት ዲብ አስመረ ነዘመት። አንፋር መክተብ ርኢስ ወውዛረት ዐማር ወጠን ወማልየት ወራታት ኬዋ ሰርገለው። ርኢስ ዶናልድ ትራምፕ ዲብ እተይ ፈርያት ካናዳ ለቀረሪ ጀማርክ ወቀለዩ። ሩዋንዳ ወጀምሁርየት ኮንጎ ናይ ሕበር ልጅነት መራቀበት አሰሰያ። ወሩስያ ወአሜሪካ ዲብ መጃል ፈዳእ መዓወነተን እግል ለአተርዳ አተፈቀያ። አርእስ አክባር ታብዐኩም፣ መዝሄ ዲብ ተፋሲል አክባር። ርኢስ አሜሪካ ዶናልድ ትራምፕ አስክ ርኢስ እስያስ አፈወርቂ ልእከት ነድአ። ለዲብ ዮም 30 ጁላይ ለነድአያ ልእከት፣ ርኢስ ትራምፕ 74ይ ርኢስ አሜሪካ እንደ ገብአ ሰበት ተሐረ፣ ርኢስ እስያስ አፈወርቂ ለነድአያ ዲቡ ልእከት አሰናይ ሐቆ ለሐመዳ፣ እብ ደረጀት ዐለም እዳረት ባይደን ለአክረበቱ ዕላቃት እግል ልስኔ ከድም ክም ሀላ ሸርሐ። ርኢስ ትራምፕ እንደ አትላ፣ ዲብ አማን ወሕሽመት ሕድ ለተአሰሳ ዲብ ቀር አፍሪቅያ ወበሐር ቀየሕ አብካት አትሓያት ሰላም ወተጠውር ለዋቅል ዕላቃት በናይ ምስል ኤረትርያ እግል ልጠወር ለቡቱ መዳሊት አከዳ። ርኢስ እስያስ አፈወርቂ ዲብ ወሬሕ ኖቨምበር ሰነት 2024 ዲበ ገብአ ሕርያን ረአሰት አሜሪካ 74ይ ርኢስ እንደ ገብአ ምንዲ ተሐራ፣ ርኢስ ዶናልድ ትራምፕ ዲበ ነድአያ ልእከት፣ ዲብ እሊ ሰእየት ለልሀይብ ወቅት ታሪካይት ዶላይት እብ ስሜት ሕኩመት ወሸዐብ ኤረትርያ ክምሰልሁመ እብ ስሜት ርኢስ እስያስ አፈወርቂ አሰናይ ሐቆላ ቤለዩ፣ ለህሌናሁ ዘበን ሰላም እዴና ምን ለገብአ ወክድ ወለዐል አህምየት ክምሰልባ እንደ ሐበራ፣ ዲብ እሊ ጋር እሊ ለቡቱ መብዳእ እግል ለአክድ ትምኔቱ ሰኔት ሸርሐ። ርኢስ እስያስ እንደ አትላ፣ ርኢስ ትራምፕ መትሐራዩ ዲብ በናይ ላቱ ዕላቃት መሰዳዳይ ኤረትርያ ወአሜሪካ ምዕራፍ ሐዳስ ክምሰል ከስት ዳምን ክምሰልቱ ሻሬሕ ክምሰል ዐላ ልዘከር። ውዛረት ዐድል መሕበር ጎማት ዲብ መዲነት አስመረ ነዘመት። ተፋሲል ናይ እሊ ከበር ሳልሕ ገማ እግል ልቀድሞ እግልናቱ። ወዛረት ዐድል መምርሕ ሽቁል ለውዛረት ለከስስ መሕበር ጎማት እት ዮም 30 ወ31 ጁላይ ዲብ አስመረ ነዘመት። ዲብ አንፋር ውዛረት ዐድል ወወካይል ውዛራት ወብዕዳም መአሰሳት ሕኩመት ለሻረከው እቱ መሕበር ጎማት፣ ወዚረት ዐድል አሰይደ ፎዝየ ሃሽም አሳስያይ ፍክር ናይ እሊ መምርሕ ሽቁል እብ መጀብ አውለውያት ወጠን ወተጃርብ ውዛረት ዐድል ሸርሕ ፋዬሕ ቀደመት። ወዚረት ፎዝያ፣ ጅንስየት፣ ሰዋልፍ ወንዛም መናበረት እግል ዎሮ ሙጅተማዕ ለጀምዕ ሰበት ቱ፣ ምስል ወቅታይ ወሓለት ብዕድ እንደ ጻበጣ አተላለዮቱ እግል ልትአከድ ጠለብ ሀለዮት ሙጅተማዕ ክምሰልቱ ሳደቀት እቱ። መጆብ እሊ፣ ወዛረት ዐድል፣ ስያደት ሙጅተማዕ ለለአሻርክ ንዛም ዐድል እግል ብንየት ከድም ለህለ ስታቲብ መምርሕ ሽቁል እዱሊት ከም ህሌት ሐበረት። ስያደት ሙጅተማዕ ለለአሻርክ ንዛም ዐድል፣ ሙጅተማዕ ለመስል፣ እግል ኩሉ ጀሀት ለለርኤ፣ ዋስዐት መሻረከት ሙጅተማዕ ላቡ፣ እትፋቅ ወመስኩበት እንዴ አድመነ፣ ዕላመት መትጻባጥ ሕድ ናይ ምዋጥኒን ለለአክድ ንዛም መንበረት ለከምክም ክምቱ እንዴ ወደሐት፣ መሻረከት ለመምርሕ ሽቁል እግል ልተረድ እብ ነሻጥ እግል ልክደሞ እቱ ትፋኔት። መሻርከት ዲብ ርእየት እስባት ዐዋምድለ መምርሕ ሽቁል ህድግ ሐቆለ ወደው፣ ጌማማቶም እብ መጆብ ተቃሪር ቀደመው። ዲብ ደንጎበ ቤንያይ ፍክር መሻረከት ለከምክም ተስፍየት ክም ገብአ፣ ዲብለ አትሓያስ ለገብእ እሉ ቀዋኒን ሽቁል ለተንከበ በርናምጅ ሽቁል ምስል መቃይሱ እንዴ ዳላ፣ እብ ገበይለ ረአይ እግል ልትሀየብ ዲብ አንፋር እግል ልትቀደም ክምቱ ወዚረት ፎዝየ ሃሽም ሐበረት። ቃእድ ፖሊስ ትራፊክ አቅሊም ምግብ ሜጀር ሀብቴ ገብሩ፣ እግል ሰዋጌን መካይን ሸሪከት መዋሰላት ሊሎ ሐሸሞት ቀዋኒን ትራፊክ ወክርዐት ብቆት ዲብ ለረከደ ሰሚናር ዲብ ዮም 1 ኦገስት ዲብ አስመራ ወዳ። ሰዋጌን መካይን ዓፍየት መካይኖም እብ ትሉሉይ እግል ልፈትሾ ምህም ክፋላት ዶል ክርብ ምኖም ህዬ፣ እዶሉ አሳናይ እግል ሊደው ለመክረ ሜጀር ሀብቴ፣ መሳፈት ከኢዐቂብ፣ ሰዐይ ምን ቅያስ ወለዐል ክምሰልሁመ እንደ ሰቴከ ሰወጎት ምን ለአግደ አስባብ ብቆት ትራፊክ ክምሰልቱ ሸርሐ። መስኡል መራቀበት ቅራመት አሰይድ ኢሳቅ ያቆብ እብ ጀህቱ፣ ዲበ ሐልፈ ስስ ወሬሕ ሞት 18 ነፈር፣ ጅራሕ 350 ክምሰልሁመ ዝያድ 9 ሚልዮን ለልትዋገም ደማር ዲብ ማል ክም ለአጅራ፣ 1409 ብቆት ትራፊክ ክምሰል ሳደፈየ አብርሀ። ሰዋጌን መካይን ዲብ ድዋራት መዲነት ዐፍሽ ክቡድ ዶል ልጽዕኖ፣ ብዝሐ ሐረከት መካይን ዲበ ሀላ ዲበ አካናት፣ ዲብ አካን ጨባብ አው ህዬ ቡንቶ፣ ብዝሐ ሸዐብ ለበ አካን ክምሰልሁመ፣ ዲብ ወክድ ጽልመት እብ ምልሃዮም እግል ልትሐረኮ ተሐሰባ። ብቆት እግል ትትከረዕ ህዬ ፈዛዐት እግል ልሻርኮ አትፋቀዳ። መሻርከት እብ ጀህቶም፣ አስባብ ብቆት ትራፊክ ዲብ ለረከዘ ትሉሉይ አትፋዝዖት እግል ልግባእ፣ በራም ምን መዲነት ውቱድ ለሀለ ምራያት ብቆት እግል ትንቀስ አህምየት ሰበት ቡ፣ እብ ብዝሐ እግል ልግባእ ክምሰልሁመ፣ እሊ ለሸብህ አትፋዝዖት እብ ትሉሉይ እግል ልግባእ ፊናታት ወብዕድ ቀደመው። አንፋር ውዛረት መክተብ ርኢስ ወውዛረት ማልየት ወዐማር ወጠን ወራታት ኬዋ ሰርገለው። አዜማ ተፋሲል ናይ እሊ ከበር መንሱር ዐስማን እግል ትቀድሙ እግልናቱ። አንፋር መክተብ ርኢስ ወውዛረት ማልየት ወዐማር ወጠን፣ ዮም 1 ኦጎስት ዲብ ድዋራት ማይ ድምነት ኬዋ ወራታት ሕፍዘት ማይ ወትርበት ወደው። ለእብ ዓመት ዝያድ 700 ለገብኦ አንፋር ለወደው ወራት፣ ሽቅየት አክረት ወሐፊር ሕፈር ለከምከማቱ። ምን መመቅርሐት ለሽቅል ነፈር መክተብ ርኢስ አሰይድ ሰዐረ ክፍሌ ወነፈር ውዛረት ማልየት ወዐማር ወጠን ሌተናል ኮሎኔል እዮብ ነጋሴ እት ለሀበወ ሐብሬ፣ ለወራት አተላላይላ እተ ሐልፈት ሰነት ለሸቀዉ ወለትትሐመድ ፍገሪት ለትረከበት ምኑ በራምጅ ክምቱ እንደ ሐበረው፣ ለለአትሐዘ ከናካን እት ወዱ ክም ለአተላልዉ ሸርሐው። ዲብለ ሽቅል ለሐድረ ወኪል በዐል ሰልጠት ዕጨይ ወሐይዋናት ከደን አሰይድ ሚካኤል አብርሃም እግል ኤሪና እት ለሀባይ ሐብሬ፣ እብ መሻረከት ውዛራት፣ ሸሪካት ወጠን ወመሓብር ምን ሰነት 2021 ዲብ ማይ ድምነት እብ ለገብእ ህለ ወራት ሸቲል ወካረሮት መዳንን፣ እስክ እለ ዝያድ 800 አልፍ ሸትል ክም ትሸተላ ወሐድ 120 ሄክታር አክረት ክም ሸቀ ሐበረ። እተ አምዕል አንፋር መክተብ ሕሳባት ዓም፣ ከደማት ስጅን ወተእዲብ፣ ክምሰልሁማ ሸሪከት ብናእ ሙሰ ዐሊ እሊ ለሸብህ ወራታት ወደው። ዲብ አርበዕ ምዴርየት አቅሊም ቅብለት በሐር ቀየሕ እግል 27ይት ኢነተ ገብእ ህሌት ፊራሮ ዐማር ደረሳ ሰኒ ገይስ ክምሰል ህሌት መመቅርሓይ ለሽቁል መምህር ፍስሃጼን ተክሌ ሐበራ። ዲብ ምዴርያት ናቅፋ፣ አፍዐበት፣ ግንዳዕ ወባጽዕ ፍሩራም ለህለው ዝያድ 1500 ደረሳይ እብ መስኡሊኖም ላቱ መደርሲን ወሰብ መቅደረት ሐርስ እንደ ሰደው፣ ዲብ 12 ንቅጠት ዲብ ሕፍዘት ማይ ወትርበት እብ ዓመት ሽቅየት ወአስነዮት አክረት ወአሽርዓት ሐፊር ሕፈር ሸትል ወሸቲል ዕጨይ፣ ክምሰልሁመ ቀደም እለ ለሸተለ ሺቃር ዕጨይ ህዬ እብ ፍንቱ ሸቁ ክምሰል ህለው ሐበራ። ለሸቁል እግል አርበዕ አምዕል እግል ልተላሌ ክምሰልቱ ሐቆለ ሐበራ፣ ዲብ ምዴርየት ባጽዕ ምስል ሓለት ጀው ምን ወሬሕ ጁን እስክ ግርበት ወሬሕ ጁላይ ክምሰል ሰርገለ አብርሃ። መምህር ፍስሃጼን እንደ አትላ፣ እስክ እለ ዝያድ 12,000 ሕፍረት ልትሐፈር ዲብ ሀላ፣ ሐድ 6,000 ሸትል ዕጨይ ክምሰል ሸተለ ወ23 ክምሰል ሼቀራ፣ ወ23,000 ዕጨት ክምሰል ሼቀርያ፣ ክምሰልሁመ ዝያድ 160 ምትር አክረት ክምሰል ሰና፣ ወሐድ 110 ምትር ኩቦ እበን ክምሰል ጀምዐት አመራ። ዲብ ደንጎበ መሐገዝ አላት ሽቁል ዲበ ገብአ ወራታት ለልዐንቅፍ ሰበት ቱ፣ ዲበ መጽእ ወክድ መዳሊት እብ ዋጅብ እግል ልግበእ እግሉ ተሐሰበ። ዲብ መዐረባ ወሐዲደ ምዴርየት ሰገነይቲ በረድ ለትሓበረ ዲበ ዝላም ትርድት ዲብ አዝርአት ወማል መደረት አጅሬት። እበ ዲብ ዮም 26 ጁላይ ሐቆ ድህር ለደልመት ዝላም፣ ዲብ መዐረባ 38 ሄክታር እብ መስኖ ለልትዐመር ሐምሌ ወእክል ልደመር ዲብ ሀላ፣ 22 ዔላ ወ25 መቶር እብ ውሒዝ ክምሰል ደፈና ምን መክተብ ሐርስ ናይለ ምዴርየት ለትረከበት ሐብሬ አፍሀመት። እምበል እሊ ገሌ ክፋል ብና ካዛን መዐረባ ውሒዝ ክምሰል አክረበዩ ወኪል ኤሪና ሐበራ። እሊ እበ ሸቢህ ዲብ ሐዲዳ ምን ወቁል መዳንን ለጀምዐ ወሓይዝ ዲብ ድዋራት መሓዝ ልትዐመር ለዐለ 12 ሄክታር ሐምሌ ወፍሬታት ደማር ክብድት ክምሰል አጅረ ዲቡ፣ 30 ዔለ ህዬ ምስል መቶረን ክምሰል ደፈነያ እሙር ሀላ። ከአስክ እለ ለታብዐኩሙ አክባር ቀበት ዐድ ቱ ለዐለ፣ ሐቆ እለ መትዐደይት ህዬ እብ አክባር ካርጅ እግል ንምጸኩም ቱ። ዲብ አክባር ካርጅ ህዬ፣ ርኢስ ዶናልድ ትራምፕ ዲብ እተይ ፈርያት ካናዳ ለአቀረርዩ ጀማርክ ዲብ 35 ምእታይት እንደ ወቀለዩ፣ ዲብ ዮም 31 ጁላይ ናይ መትኑማይ ጀሀት ቀራር ፈረማ። መክተብ ዋይት ሃውስ ዲብ እሊ ለአፍገረዩ ሐብሬ፣ ርኢስ ትራምፕ እለ ምስዳር እላ እግል ልንሰእ ለአትቀሰበ ካናዳ፣ አስክ እለ ልተላሌ ለሀለ በራ ምን ቃኑን ላቱ መትዐዳይ ሐሺሽ፣ ዲብ ክርዓት መዓወነታ ሰበት ኢአርኤት ክምሰልሁመ፣ ዲብ አሜሪካ ትወድዩ ለጸንሐት ምስዳራት በሊስ ናዩ ክምሰል ትሸርሐ። ለወሱክ ጀማርክ ምን ሄለል ኦገስት እንደ አንበታ ዲብ ፍዕል ክምሰል ልውዕል ለሐበራ መክተብ ዋይት ሃውስ፣ ሽክየት ምንላ ጀማርክ ሐዲስ እብ ገበይ ድወል ብዕዳት ለልትነደእ ፈርያት ህዬ፣ አስክ 40 ምእታይት እብ ተውሳክ ጀማርክ ክምሰል ልትደፈዕ ዲቡ ወድሐ። ርኢስ ትራምፕ ዲበ ሐልፈ ወሬሕ ማርስ ዲብ ፈርያት ካናዳ 25 ምእታይት ወሱክ ጀማርክ ቅሩር ክምሰል ዐለ ልትዘከር። እሊ ክእነ ዲብ እንቱ፣ ርኢስ ውዘራእ ካናዳ ማርክ ካርኒ እብ መሕበራይ እትሳላት ዲበ ለአፍገረዩ ክቱብ፣ አሜሪካ ዲብ እተይ ፈርያት ደውለቱ ለደፍዑ ጀማርክ እብ 35 ምእታይት እግል ልዕቤ እብላ ነስአቱ ቀራር ሰእየት ክምሰል በትከ ሸርሐ። እምበል እሊ፣ ሕኩመት ካናዳ ምስል አሜሪካ ትወድዩ ለዐለት ህድግ ትጃረት ክምሰል ተአተላልዩ ለርኢስ ውዘራእ እብ ተውሳክ ሕቡር ሀላ። ሩዋንዳ ወዲሞቅራጥያይት ጀምሁርየት ኮንጎ ማለ 31 ጁላይ ናይ ሰልፍ እጅትማዕ ናይ ሕበር ልጅነት መራቀበት ወደያ። ለዲብ መዲነት ዋሽንግተን ለገብአ እጅትማዕ ወካይል እትሓድ አፍሪቅያ፣ ቀጠር ወአሜሪካ ክምሰል ሻረከያ ዲቡ ተሐበረ። ለልጅነት ሕበር ፈዓልያት ለፍንገ ክልኤ ለደውለት ለአትባጽሐ እትፋቅ ሰላም እግል ትታቤዕ ለገብእ ኪደት ወጥርዓን እግል ትትከበት ክምሰልሁመ ኢመፋሀማት እብ ገበይ ሐል እግል ልግበእ እግሉ ለቄመት ክምሰልተ ተአመረ። ጀምሁርየት ኮንጎ ወሩዋንዳ ፍንጌሀን እግል ስኒን ለጸንሐ በአስ እግል ልብጠር ዲበ ሐልፈ ወሬሕ ጁን እትፋቅ ሰላም ክምሰል ፈረመያ ልትዘከር። ለእትፋቅ ክልኤ ለደውለት ዲብ ቀበት ሰዐ አምዕል ናይ መንጠቀት መዓወነት እቅትሳድ እግል ለአትበግሳ ወዲብ ቀበት 30 አምዕል ናይ ሕበር መዓወነት አምን እግል ሊደያ ለሰዴ ቱ። እምበል እሊ፣ እብ አላፍ ለልትዐለቦ ዐሳክር ሩዋንዳ ዲብ ቀበት ሰለስ ወሬሕ ምን ጀምሁርየት ኮንጎ እግል ልፍገሮ ለጠልብ ቱ። ምናተ ለእትፋቅ ለእብ መዓድን ርዙቅ ክምሰልቱ ለልትሀደግ እንክር ምፍጋር ጸሓይ ዲሞቅራጥያይት ጀምሁርየት ኮንጎ ዲቡ ገብእ ለሀለ ህጁም ዐስከርየት እንዴ በጥረ፣ ለልትፈረሮ ውላድ ምውዳቅ ጸሓይ መካስብ ቢልዮናት ዶላራት እግል ልርከቦ ለአመመ ክምሰልቱ መተቅብለት ሸርሖ። ሩስያ ወአሜሪካ ማለ 31 ጁላይ ዲብ መጃል ፈዳእ ለወድያሁ መዓወናት እግል ልተላላ አተፈቀያ። ለድወል ዲብ እሊ እትፋቅ እሊ ለአበጽሐያ መስኡል መአሰሰት ፈዳእ ሩስያ ሮስኮስሞስ ዲሚትሪ ካባኖቭ፣ ምስል ናይ ዶሉ ሓክም መርከዝ ብሑስ ፈዳእ አሜሪካ ናሳ ሾን ዳፊ ዲብ መዲነት ቴክሳስ ዲባ ወደዩ ህድግ ቱ። ለዲብ ፍንጌ ክልኦት ለመስኡል መአሰሳት ፈዳእ ክልኤ ለደውለት ገብእ ለሀላ እጅትማዕ ሐቆ ሰማን ሰነት እግል ሰልፍ ኢነት ለገብአ ክምሰልቱ ልትሐበር። ዲባ እጅትማዕ ክልኤ ለደውለት ዲብ እድንያይ መርከዝ ፈዳእ በህለት ISS ለወድያሁ ናይ ሕበር ወራታት አስክ ሰነት 2028 እግል ልተላሌ ዲብ መፋህመት ክም በጽሐ ተሐበራ። እምበል እሊ ክልኦት ለጀሃት ዲብለ መጽእ ወራታት ወሬሕ ናይ ሕበር መሻርዕ ታያን ፈዳእ ክምሰል ወዱመ ተሐበራ። እት ሰነት 1989 እብ ናይ ሕበር መሽረዕ ሩስያ፣ አሜሪካ፣ አውሮፓ ወጃፓን ለተአሰሰ እድንያይ መርከዝ ፈዳእ በህለት ISS፣ አስክ ሰነት 2024 ዲብ ሽቅል እግል ልጽናሕ ስታት ጋብእ እግሉ ጸንሐ። ምናተ መርከዝ ብሑስ ፈዳእ አሜሪካ ናሳ፣ ለመርከዝ አስክ ሰነት 2030 ወራታቱ እግል ለአተላሌ ክም ቀድር ሕቡር ሀላ። እት ሰነት 2022 ሐርብ ዩክሬን ሐቆ አንበተ፣ ብዝሓት ድወል ምውዳቅ ጸሓይ ክምሰል አተላላይ ናይለ ዲብ ሩስያ ለወደያሁ መኔዕ፣ ምስል መአሰሰት ፈዳእ ሩስያ ለወድያሀ ሸራከት ናይ አብጠሮት ምስዳር ክምሰል ነስአ ተቃሪር ለሐብር። ከገድም ሓይሳም ወሓይሳት መተቅብላትና አክባር እንዳ አትመምና እንዴ ንሳረሕ ምንኩም፣ እግለ አክባር ለሐልፈዮም አርእስ አክባር እብ ድግማን። ርኢስ አሜሪካ አስክ ርኢስ እስያስ አፈወርቂ ልእከት ነድአ። ውዛረት ዐድል መሕበር ጎማት ዲብ አስመረ ነዘመት። አንፋር መክተብ ርኢስ ወውዛረት ማልየት ወዐማር ወጠን ወራታት ኬዋ ሰርገለው። ርኢስ ዶናልድ ትራምፕ ዲብ እተይ ፈርያት ካናዳ ወሱቅ ጀማርክ ቀረረ። ሩዋንዳ ወዲሞቅራጥያይት ጀምሁርየት ኮንጎ ናይ ሕበር ልጅነት መራቀበት አሰሰያ። ወሩስያ ወአሜሪካ ዲብ መጃል ፈዳዕ መዓወነተን እግል ለአተርዳ አተፈቀያ። ከግድም ሓይሳም ወሓይሳት መተቅብላትና ለእግል ዮም ዱሉይ ዐለ አክባር እትለ ታምም ሀላ። ምስል ለተሌ በራምጃትና ወቅት በኪት ንተምኔ።